High friends. ମିଷ୍ଟି। ମିଷ୍ଟି। ହାଇ ବେଟା ବୋଲ ଦେ, ହାଇ କହିଦେ। ହାଇ। ହାଇ କହିଦେ ବେଟା। ହାଇ। ଇହାଦେ ଦେଖୁନ୍, 12:30 ହେଲାନ, ମିଷ୍ଟିକେ ଝୁମୁରା ବି ନାଇଁ ଲାଗବାର୍। ହେଥିର୍ ଲାଗି ମିଷ୍ଟି ସାଙ୍ଗେ ଆଜି ମସ୍ତି ଚାଲିଛେ ଟିକେ। ଦେଖୁନ୍, ଘଡ଼ି ବି ଦେଖୁନ୍, 12:30 ହେଇଗଲାନ ପୁରା। ଆପଣମାନେ ରାତିରେ ମିଷ୍ଟିର ଭିଡିଓଟା ଦେଖିଲେ, ତ ଆଏଜ୍ ନା ମଗଶିର ଗୁରୁବାର ହେ, ଫାର୍ଷ୍ଟ ମଗଶିର ଗୁରୁବାର, ଆଜିର ଭିଡିଓଟା ଦେଖମା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ଲକ୍ଷ୍ମୀ। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିମେ। ତ ଆଜ୍ ତ ଆପଣମାନେ ବି ଜାନିଛନ୍, ମଗଶିର ମାସର ଏଇଟା ପହେଲା ଗୁରୁବାର ଆଏଜ୍। ଆଉ ଆଏଜ୍ ମହାଲକ୍ଷ୍ମୀ ମାତାଙ୍କର ବିଶେଷ ପୂଜା ଥିସି, ତ ତାଙ୍କୁ ପୂଜା କଲେ ଧନ ସମ୍ପତ୍ତିରେ ଘର ଭରପୁର ରହେସି। ଆଉ ତାଙ୍କର କୃପା ସବୁବେଲେ ଆମର ଉପରେ ରହେସି ବୋଲିକରି ବିଶ୍ୱାସ ଅଛେ। ତ ଆଜ୍ ସମସ୍ତଙ୍କର ଘରେ ଲକ୍ଷ୍ମୀ ପୂଜା ହେଇଛେ, ଆପଣମାନେ ବି ଜାନିଛନ୍। ତ ଆମର୍ ଘରେ ବି ହେଲା, ବଟ୍ ମୁଇଁ ସକାଲୁ ଗାଧିକି ପୂଜା ନାଇଁ କରି, କାହିଁକି ମିଷ୍ଟି ଛୋଟ୍ ଅଛେ ନା, ତ ମୁଇଁ ସକାଲୁ ନାଇଁ ଗାଧି। ମୋର୍ ଜେଠାନୀ ସକାଲୁ ଗାଧଲେ ଆଉ ପୂଜା କଲେ। ତ ମୁଇଁ ବସ୍ ଯାଇକି ମୁଡ଼ିଆ ମାରିକି ଦର୍ଶନଟେ କଲି। ତ ଆପଣମାନେ ବି ଜାନିଛନ୍ ମହାଲକ୍ଷ୍ମୀ ପୂଜା କେନ୍ତା ହେସି। ଆଉ ଆମର୍ ଘରେ ବି ହେଇଛେ। ତ ଆମର୍ ଘର ଭିଡିଓଟା ମୁଇଁ ଆପଣମାନଙ୍କୁ ସେୟାର କରମି। ପୁରା ଭିଡିଓ ତ ମୁଇଁ ସୁଟ୍ ନାଇଁ କରି, ମୋର୍ ହଜବେଣ୍ଡକେ କହିଲେ ବି ଏଇଟା ଗୋଟେ ଛୋଟ ଭିଡିଓ କ୍ଲିପ୍ଟେ ବନେଇ ଦେଇଛନ୍। ତ ଆପଣମାନେ ଦେଖିମେ ସେଟା। ଯେନ୍ମାନେ କରସନ୍ ସେମାନେ ତ ନିହାତି ଜାନିଛନ୍ କେନ୍ତା ହେସି, ବଟ୍ ଯେନ୍ମାନେ ନାଇଁ ଜାନି, ନାଇଁ କରି, ସେମାନେ ନିହାତି ଜାନି ପାରମେ କି କେନ୍ତା ହେସି। ସକାଲୁ ଉଠିକରି ଯଦି ଲିପା ପୋଛା ଆଗରୁ କରବାର୍ ଥିବା ତ କରିଦେଇଥିସନ୍ ଅଧାମାନେ, ଅଧାମାନେ ସକାଲୁ 3 ବଜେ ବି ଉଠିକରି ଲିପା ପୋଛା କରସନ୍। ଆଉ ଗାଧି ବୁଡ଼ିକରି ଝୋଟି ଲେଖ୍ସନ୍, ଆଉ ମହାଲକ୍ଷ୍ମୀ ମାତାଙ୍କେ ପୂଜା କରସନ୍। ଲକ୍ଷ୍ମୀ ପୁରାଣ ବହିରେ ଯେନ୍ ଅଛେ, ସେଟା ପଢ଼ସନ୍। ତ ବିଶ୍ୱାସ ଅଛେ କି ସେ ପୁରାଣ ଯେ ଶୁନସି କି ପଢ଼ସି, ତାକେ ବହୁତ ପୁଣ୍ୟ ମିଲସି। ଆଉ ମହାଲକ୍ଷ୍ମୀ ମାତାଙ୍କର କୃପା ତାଙ୍କର ଉପରେ ରହିସି। ତ ମୁଇଁ ଆଜ୍ ପଢ଼ିନି କି କରିବି ନାଇଁ। ମୋର୍ ମ୍ୟାରେଜ୍ଟା 2020ରେ ହେଲା, ଜୁନ୍ ମାସରେ। ତ ମୋର୍ ବିହାଟା ଏଖେନ୍ ବର୍ଷେ 1.5 ବରଷ ହେଇଗଲାନ। ତ ମୁଇଁ ଆଇଲି ଦିନୁ କେବେ ଲକ୍ଷ୍ମୀ ପୂଜା ନାଇଁ କରି, କେବେ ମାଣବସା ଗୁରୁବାରଟା ନାଇଁ କରି। ମୋର୍ ଜେଠାନୀ ଯେହେତୁ ବଡ଼୍ ଅଛନ୍, ସେ କରସନ୍, ମୁଇଁ ହେଲ୍ପ କରସିଁ ଖାଲି। ତ ଦେଖୁନ୍ ଭିଡିଓ କ୍ଲିପ୍ଟା କେନ୍ତା ଲାଗୁଛେ। ଆଜି ପରା ଗୁରୁବାର ପରବ ତୋର, ପରବ ତୋର ଲୋ ମା ପରବ ତୋର। ଆଜି ପରା।